ສິ່ງທີ່ພິເສດໄປກວ່ານັ້ນເລີຍລະ ທຳໄມເຂົາຕ້ອງໂອນເງິນໃຫ້ເຮົາ ທັງທີ່ເຮົາຢູ່ປະເທດລາວຊີ້ນະ. ແມ່ນ ເຂົາບໍ່ຢ້ານຖືກຕົ້ມບໍ່? ແມ່ນ ຄືນ້ອງນີ້ຄິດໃນໃຈ ຄືຖ້າເຮົາຫຼອກຈັ່ງຊີ້ນະ ວ່າຫຼອກເອົາເງິນ 20,000 ນີ້ ແມ່ນ ແລ້ວເຂົາຈະໄປທວງກັບໃຜບາດນີ້? ແມ່ນ ແຕ່ເປັນຫຍັງເຂົາຕ້ອງເຊື່ອໃຈເຮົາ? ເຮົາເປັນຢູ່ຕອນນີ້ຄືມັນແຍ່ ມັນມອງຫາອະນາຄົດບໍ່ເຫັນ ມັນມືດແປດດ້ານເລີຍ ເວົ້າງ່າຍຄືຄົນມັນໝົດຫົນທາງຫັ້ນນະ. ຄືຈາກແຕ່ກ່ອນຊີວິດເຮົາແບບທຳງານຢູ່ໄທນະ ເຮົາບໍ່ອຶດບໍ່ຢາກເດ້. ແມ່ນໆ ມີເງິນໃຊ້ ມີເງິນເກັບ. ແມ່ນ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ມື້ນີ້ສາວຫຼ້າກໍມີແຂກພິເສດເນາະພີ່ນ້ອງ ກໍຄືນ້ອງເຕ້ຍພົນນັ້ນເອງເນາະພີ່ນ້ອງເນາະ. ມື້ນີ້ເພິ່ນກໍມາຢ້ຽມສາວຫຼ້າເນາະ ກໍມາເວົ້າມາຄຸຍກັນນີ້ແຫຼະ. ສາວຫຼ້າກໍໄດ້ຕິດຕາມເພິ່ນທາງ YouTube ເນາະພີ່ນ້ອງເນາະ ເພິ່ນກໍເປັນຄົນບ້ານຂ້າງໆເນາະ ໃກ້ໆກັນ ໃກ້ໆກັນນີ້ແຫຼະພີ່ນ້ອງ. ມື້ນີ້ເພິ່ນກະມາບ້ານ ເພິ່ນບອກວ່າ ດຽວຊິມາແວ່ຫຼິ້ນນຳເອື້ອຍເດີ. ສາວຫຼ້າກໍເລີຍມາສອບຖາມເພິ່ນ ເພາະເຫັນເພິ່ນລົງ YouTube ນະ ເພິ່ນບອກວ່າ ເພິ່ນນະເຄີຍໂທໄປຂໍເງິນຈາກເຖົ້າແກ່ເນາະ ເພື່ອຊິກັບໄປເຮັດງານຄືເກົ່າ ແຕ່ກ່ອນນັ້ນກັບມາຢູ່ບ້ານເນາະ. ແມ່ນເລີຍ ຊ່ວງໂຄວິດ ຊ່ວງໂຄວິດທີ່ວ່າແລກໆ ຄົນບ້ານເຮົາກໍຈະແຕກຕື່ນເດ້ ພາກັນໜີກັບມາ ບໍ່ວ່າແຕ່ລາວ ແຕ່ພະມ້າ ແຕ່ຫຍັງແຫຼະ ໜີກັບບ້ານກັນເບິດເນາະ ຍ້ອນທີ່ວ່າບໍ່ເຄີຍເຫັນ ແມ່ນ ວ່າໂລກນີ້ມັນມາໄດ້ຈັ່ງໃດຫັ້ນນະ. ແມ່ນ ເຮົາກໍຢ້ານເນາະ. ມາຢູ່ບ້ານປະມານໄດ້ປີສອງປີແລ້ວ ທີນີ້ເງິນມັນເບິດ. ນ້ອງນີ້ກໍເລ່ລ່ອນໄປເຮັດງານຢູ່ວຽງຈັນເດ້. ງານວຽງຈັນ ໄປທຳງານຫຼໍ່ເສົາ ຫຼໍ່ອິດບລັອກຈັ່ງຊີ້ນະ. ໄດ້ເງິນເດືອນລ້ານຫ້າ. ໂອ້ ເຊົ່າຫ້ອງກິນເອງ ເຊົ່າຫ້ອງເອງ ຊື້ເຂົ້າກິນເອງຈັ່ງຊີ້ນະ. ມັນບໍ່ພໍກິນບໍ່ພໍໃຊ້ ຊີວິດແບບຫຼັງຊົນຝາແຫຼະ ກໍເລີຍ ແຕ່ວ່າມີເບີເຈົ້ານາຍຢູ່ ກໍເລີຍຄິດຂຶ້ນມາວ່າຢາກລອງໂທຫາເພິ່ນ. ບໍ່ຄິດບໍ່ຝັນໄດ້ວ່າເພິ່ນນະຊິຮັບເຮົາໄປເຮັດງານຄືເກົ່າເດ້. ຄືຕອນນັ້ນນະ ຕ້ອງເລົ່າຄືນໄປກ່ອນ ກໍເລີຍໃຫ້ເມຍໂທໄປຫາເຈົ້ານາຍບາດນີ້. ເມຍກໍໂທໄປ ເຈ້ ເພິ່ນກໍຈຳໄດ້ເລີຍໄດ໋ວ່າ ນ້ອຍນະ ອ້າວ ເປັນຍັງໄງບ້າງ ເພິ່ນວ່າ. ຕອນນີ້ຢູ່ທີ່ໄຫນກັນ ວ່າ ໜູຢາກກັບໄປທຳງານກັບເຈົ້ານາຍນະ. ພໍເມຍເວົ້າຄຳນັ້ນນະ ເສັດແລ້ວຂ້ອຍກໍເລີຍຍາດໂທລະສັບນຳເມຍມາເວົ້າໄດ້ບາດນີ້. ເຈ້ຄັບ ຜົມເຕ້ຍນະຄັບ ຜົມຢາກກັບໄປທຳງານກັບເຈ້ເໝືອນເດີມ. ໄດ້ຊິ. ໂອ້ ພໍໄດ້ຍິນຄຳນີ້ມາແລ້ວແບບ ຄືແບບຄົນຢູ່ໃນຂຸມແລ້ວຂຶ້ນຈາກຂຸມຫັ້ນນະ ຄືຊິດີໃຈຂະໜາດເລີຍເນາະ. ແມ່ນ ຄືແບບຊີວິດທີ່ເຮົາເປັນຢູ່ຕອນນີ້ ຄືມັນແຍ່ ມັນມອງຫາອະນາຄົດບໍ່ເຫັນ ມັນມືດແປດດ້ານເລີຍ ເວົ້າງ່າຍຄືຄົນມັນໝົດຫົນທາງຫັ້ນນະ. ຄືຈາກແຕ່ກ່ອນຊີວິດເຮົາແບບທຳງານຢູ່ໄທນະ ເຮົາບໍ່ອຶດບໍ່ຢາກເດ້. ແມ່ນໆ ມີເງິນໃຊ້ ມີເງິນເກັບ. ແມ່ນໆ ແລ້ວບາດນີ້ເງິນກ້ອນໜຶ່ງທີ່ນ້ອງມາຢູ່ບ້ານ ແລ້ວນ້ອງໄປເຮັດອັນຂອງຂາຍ ເຮັດນ້ຳສົ້ມເກັດເຫັດໝາຂາຍ ແລ້ວນ້ອງເຈັງ. ອໍ ກ່ອນນ້ອງຊິເບິດເງິນນະນະ. ເຈັງຊ່ວງນັ້ນ ແລ້ວກໍເລີຍໄປຫາງານເຮັດນະ. ແລ້ວພໍໄດ້ຍິນຄຳທີ່ເພິ່ນເວົ້າຈັ່ງຊັ້ນ ແລ້ວກໍເລີຍຄຸຍກັບເພິ່ນວ່າ ເປີດໃຈຄຸຍເລີຍແບບວ່າ ເຈ້ຄັບ ຜົມຢາກຈະໄປທຳງານກັບເຈ້ ເຈ້ຍັງຈະຮັບເໝືອນເດີມໄໝ? ໄດ້ຊິ ແລ້ວຈະມາວັນໄຫນ? ອໍ ກໍເລີຍເວົ້າໄປເລີຍວ່າ ເຈ້ ຜົມໄມ່ມີເງິນນະ ຕອນນີ້ຜົມໝົດເນື້ອໝົດຕົວແລ້ວ. ໄມ່ເປັນໄລ ເອງຢາກໄດ້ເທົ່າໄຫຼ່ ດຽວພີ່ໂອນໃຫ້. ສຸດຍອດເນາະ ສຸດຍອດເລີຍ. ແລະມີຄຳໜຶ່ງທີ່ເພິ່ນເວົ້ານຳນ້ອງນະ. ເອງໄປກັບບ້ານໄປເປັນຍັງໄງບ້າງ ທຳໄມເອງໄມ່ເຄີຍໂທຫາພີ່ບ້າງເລີຍ? ໂອ້ ຄຳນີ້ລະມັນແບບ ຕຳໃຈເນາະ ຕຳໃຈ ຕຳໃຈ. ເຮົາກໍບໍ່ຄິດບໍ່ຝັນວ່າເພິ່ນຍັງຊິຈຳເຮົາໄດ້ ແລະຍັງຊິໃຫ້ຄວາມສຳຄັນເຮົາ ແບບວ່າຍັງເປັນຫ່ວງເປັນໃຍເຮົານະ. ໃນຖານະທີ່ເຄີຍເປັນລູກນ້ອງເພິ່ນ ເພິ່ນຍັງແບບຍັງຈຳເຮົາໄດ້ ແຕ່ວ່າເຄີຍເປັນລູກນ້ອງ ເຄີຍຢູ່ດ້ວຍກັນ ແຕ່ເຮົານະບໍ່ເຄີຍໂທຫາເພິ່ນອີ່ຫຼີເດ້ ແນວນັ້ນເລີຍເດ້. ເຮົາຮູ້ສຶກຜິດນະ ຮູ້ສຶກຜິດ ແມ່ນ ໃນເມື່ອວ່າເຮົາບໍ່ເຄີຍໂທຫາເພິ່ນເນາະ ແມ່ນ ແຕ່ວ່າເວລາເຮົາຂໍຄວາມຊ່ວຍເຫຼືອໃຫ້ເພິ່ນ ແມ່ນ ເພິ່ນຍັງມາຖາມວ່າເປັນຍັງໄງບ້າງ ແມ່ນ ທັງໆທີ່ເຮົາບໍ່ໄດ້ເຄີຍໂທຫາເພິ່ນ. ແມ່ນ ນະ ຈາກກັນໄປນີ້ 2 ປີ 3 ປີແລ້ວ. ບັດທີນີ້ພໍຄຸຍກັນໄປສັກພັກກໍເລີຍວ່າຢາກໄປທຳງານແລ້ວ. ກໍໄດ້ຊິ ໄມ່ມີຕັງໄມ່ເປັນໄລ ດຽວພີ່ສົ່ງໃຫ້ ຢາກໄດ້ເທົ່າໄຫຼ່? ໂອ້ ພໍໄດ້ຍິນຄຳນີ້ເນາະ ຢາກໄດ້ເທົ່າໄຫຼ່ນີ້ ເທົ່າໃດລະທີ່ເພິ່ນໂອນມາໃຫ້? ນ້ອງວ່ານ້ອງຢາກໄດ້ 20,000. ໂອ້ ເພິ່ນກໍໃຫ້ໄດ້ 20,000 ນະ. ແຕ່ສິ່ງທີ່ນ້ອງແບບປະທັບໃຈ ແລ້ວກໍແບບວ່າຄິດ ຮູ້ສຶກແບບຜິດໃນໃຈຕົວເອງມາຕະຫຼອດ ຄືເປັນຫຍັງເຮົາບໍ່ເຄີຍໂທຫາເພິ່ນຕອນທີ່ເຮົາມາຢູ່ບ້ານຈັ່ງຊີ້. ແມ່ນໆ ແຕ່ຕອນທີ່ເຮົາເດືອດຮ້ອນຈັ່ງຊີ້ ເຮົາເປັນຫຍັງຄືຕ້ອງໂທຫາເພິ່ນຈັ່ງຊີ້. ແມ່ນ ແລະສິ່ງທີ່ພິເສດໄປກວ່ານັ້ນເລີຍລະ ທຳໄມເຂົາຕ້ອງໂອນເງິນໃຫ້ເຮົາ ທັງທີ່ເຮົາຢູ່ປະເທດລາວຊີ້ນະ. ແມ່ນ ເຂົາບໍ່ຢ້ານຖືກຕົ້ມບໍ່? ແມ່ນ ຄືນ້ອງນີ້ຄິດໃນໃຈ ຄືຖ້າເຮົາຫຼອກຈັ່ງຊີ້ນະ ວ່າຫຼອກເອົາເງິນ 20,000 ນີ້ ແມ່ນ ແລ້ວເຂົາຈະໄປທວງກັບໃຜບາດນີ້? ແມ່ນ ແຕ່ເປັນຫຍັງເຂົາຕ້ອງເຊື່ອໃຈເຮົາ? ນີ້ແຫຼະຄືສິ່ງທີ່ເຮົາໄດ້ຮັບຈາກເຈົ້ານາຍໄທຄົນໜຶ່ງ ແລະເປັນແຮງງານລາວຄົນໜຶ່ງທີ່ໄດ້ຮັບສິ່ງດີໆຈາກຄົນໄທ. ໂອ້ ກໍຕ້ອງບອກຕົງໆນະ FC ຂອງເອື້ອຍຫຼ້ານະ ຖ້າຜູ້ໃດຮູ້ຈັກເຕີຍພົນກໍຊິໄດ້ຍິນເລື່ອງລາວນີ້ຜ່ານຫຼາຍຊ່ອງທາງຢູ່. ແມ່ນເນາະພີ່ນ້ອງ ອັນນີ້ກໍຄືຄວາມມີນ້ຳໃຈຂອງຄົນໄທເນາະພີ່ນ້ອງ. ແມ່ນເລີຍ. ແບບວ່າເຂົາເຈົ້າແບບວ່າໃຫ້ໃຈແລ້ວອະ ເຂົາເຈົ້າພ້ອມທີ່ຊ່ວຍເຫຼືອ. ແມ່ນ. ອັນນີ້ຄືວ່າຄວາມມີນ້ຳໃຈຂອງຄົນໄທ. ຖ້າວ່າຄຸນເປັນລູກນ້ອງເຂົາເນີ້ຍ ຍັງໄງຄຸນກໍຈະຖືກແບບວ່າໄມ່ຕັດຂາດ ເຂົາຈະຊິເບິ່ງເຈົ້າຈັ່ງຊີ້ນະ ແບບວ່າເຂົາຊິ ຍາມເດືອດຮ້ອນນີ້ ກໍໄປຫາເພິ່ນ ເພິ່ນກໍຊິເບິ່ງ ເພິ່ນບໍ່ຖິ້ມຄົນຫັ້ນນະ ເວົ້າງ່າຍໆ. ແມ່ນ. ເງິນ 20,000 ນີ້ ຄັນໃນມຸມມອງຂອງບ່າວແຕ່ຄົນເນາະພີ່ນ້ອງ ຂະໜາດຍາດພີ່ນ້ອງນີ້ກໍຍັງຍາກເລີຍ. ແມ່ນໆ. ແລ້ວຢູ່ຄົນລະປະເທດອີກ ນີ້ແຫຼະ ເຮົາແບບຊຶ້ງໃຈໝ່ອງນີ້ແຫຼະ ເຮົາແບບ ປ້າ ຄົນໄທນີ້ຂະໜາດນີ້ເລີຍບໍ ຫັ້ນນະ. ນັ້ນແຫຼະ. ເຮົາຮູ້ສຶກຈັ່ງຊີ້ເດ້. ເຖິງເຮັດໃຫ້ເຮົາແບບຜູກພັນເນາະ. ແມ່ນ ບາງທີແບບ ທຳໄມຄົນລາວເຖິງແບບຊື່ນຊົມປະເທດໄທ ຮັກປະເທດໄທ ບາງຄົນກໍບອກຍົກຍໍປໍປັ້ນ ບາງຄົນທີ່ບໍ່ເຂົ້າໃຈຫັ້ນນະ. ແມ່ນໆໆ. ບາງເທື່ອພວກມະນຸດທຳກໍຊິມັກວ່າເນາະ. ແມ່ນໆ. ແຕ່ຄຸນໄມ່ຮູ້ຈັກຄຳວ່າຄົນໄທອະ ເຂົາມີອະໄລກັບຄົນລາວ ບາງກຸ່ມບາງຄົນທີ່ເຂົາໄດ້ຮັບສິ່ງດີໆຈາກເຈົ້ານາຍໄທ. ແມ່ນ ລາງຄົນ ຄືຊິບອກຊີ້ນະອີ່ຫຼ້າ ໂດຍ ເຈົ້ານາຍຄົນນີ້ນະ ປະຫວັດຂອງເພິ່ນນີ້ ຕອນທີ່ຢູ່ກັບເພິ່ນແລກໆອະ ຂ້ອຍມາຢູ່ບ້ານເດືອນໜຶ່ງນີ້ ຂ້ອຍບໍ່ໄດ້ທຳງານນີ້ ກັບໄປນີ້ ເອົາເງິນໃຫ້ຂ້ອຍ ເງິນເດືອນຂ້ອຍ ໃຫ້ແບບບໍ່ຫັກເລີຍ. ໃຫ້ແບບບໍ່ຫັກເລີຍ. ແມ່ນ ເງິນເດືອນ 10,000 ກວ່າບາດນີ້ ໄປເຖິງເນີ້ຍ ມາເອົາເງິນເດືອນ ລາວໄມ່ໄດ້ທຳງານເປັນເດືອນນະ ມາຢູ່ບ້ານ. ໂອ້ ມາທຸລະ ແບບວ່າສຸດຍອດເນາະ. ໃຫ້ເຈົ້າເປັນເດືອນເລີຍ. ໂອ້. ແລ້ວບັດນີ້ປີໃໝ່ຈັ່ງຊີ້ເພິ່ນກໍໃສ່ຊອງໃຫ້ເດ້. ໂອ້. ຄືເຮົາມາຈັ່ງຊີ້ເພິ່ນກໍບໍ່ໄດ້ຫັກເງິນເດ້. ບໍ່ໄດ້ຫັກເງິນບໍ່ນີ້? ບໍ່. ກໍຄືໄດ້ເຕັມ. ແມ່ນ. ໂອ້. ນີ້ແຫຼະຄືເຮົາບອກວ່າ ອີ່ຫຍັງແດ່ທີ່ໄດ້ຈາກປະເທດໄທ ເວົ້າແບບບໍ່ອາຍເລີຍ ແຜ່ນດິນໄທເປັນແຜ່ນດິນໜຶ່ງທີ່ໃຫ້ໂອກາດ ແລ້ວກະໃຫ້ຄວາມຫວັງ ໃຫ້ຊີວິດໃໝ່. ແມ່ນ. ຄືມັນບໍ່ໄດ້ວ່າມີແຕ່ເຮົາໄດ້ຄວາມຫວັງ ຄອບຄົວ ແມ່ນ ພໍ່ແມ່ພີ່ນ້ອງ ຄົນໃນຄອບຄົວເຮົາໄດ້ຮັບຜົນປະໂຫຍດນຳເບິດເດ້. ແມ່ນ. ບໍ່ແມ່ນວ່າຕົວເຮົາຈະໄດ້ເດ້. ແມ່ນ ເຮົາໄດ້ກັນທົ່ວໜ້າ. ຈາກແຕ່ກ່ອນນີ້ຄົນບໍ່ມີເນາະ ແບບບໍ່ມີມໍເຕີໄຊຂີ່ ບໍ່ມີລົດໄຖນາຊີ້ ຄືປະເທດໄທໄດ້ເປັນຄົນໃຫ້ເດ້. ແມ່ນ. ອັນນີ້ເອົາຄວາຍໄຖນາໄດ້ ພໍ່ໃຫຍ່ມາ. ແມ່ນໆ ເອື້ອຍຄືກັນ ເອົາຄວາຍໄຖນາ ຫຼັງຈາກທີ່ໄປປະເທດໄທປຸບແຫຼະ ກໍຄືໄດ້ລົດໄຖຈາກປະເທດໄທ. ແມ່ນ. ສາວຫຼ້າກາຣັນຕີອີກຄົນໜຶ່ງເດີພີ່ນ້ອງ ກໍຄືວ່າທຸກສິ່ງທຸກຢ່າງນະ ກໍຄືຄົນລາວນີ້ຫາໄປເພິ່ງພາປະເທດໄທເປັນຫຼັກເນາະ. ແມ່ນ. ກໍຄືວ່າໄດ້ມາຈາກປະເທດໄທ. ເປັນຫຍັງຢູທູບເບີລາວເຖິງເວົ້າກ່ຽວກັບປະເທດໄທ? ເພາະວ່າສິ່ງນັ້ນນະ ເຮົາໄດ້ອອກມາຈາກໃຈອີ່ຫຼີນະ. ມັນບໍ່ແມ່ນຄອນເທັນນະ ມັນຄືເລື່ອງຈິງອະ. ຄືຢ່າງສາວຫຼ້ານີ້ ສາວຫຼ້າກໍໄດ້ສິ່ງທຸກຢ່າງມາຈາກປະເທດໄທເນາະ. ຄືຢ່າງນ້ອງໄຕພົນເນີ້ຍ ໂດຍ ນ້ອງກໍຍັງບອກວ່າ ນ້ອງຫາໄດ້ຄວາມມີນ້ຳໃຈຫັ້ນນະ ເຂົາເຈົ້າແບບວ່າເຂົາໃຫ້ຫັ້ນນະພີ່ນ້ອງ ຈາກຄົນທີ່ວ່າບໍ່ມີຊິກິນແລ້ວເນາະ ໃຊ້ຄຳວ່າຫຼັງຊົນຝາ ໃຊ້ຄຳວ່າຈົນຕອກແລ້ວນະ ຕົງນັ້ນນະນະ ຈົນຕອກ ໂທຂໍ ໂທໄປຫາຄວາມຊ່ວຍເຫຼືອຈາກເຖົ້າແກ່ໄທ ເພິ່ນກໍຍັງມີນ້ຳໃຈແບບວ່າສົ່ງເງິນມາໃຫ້ 20,000 ບາດນະພີ່ນ້ອງ. ຖ້າຫາກວ່າເປັນເອື້ອຍເປັນນ້ອງ ຫຼືວ່າເປັນຄົນບ້ານເຮົາເນີ້ຍ ບໍ່ໄດ້ ຕ້ອງມີຂີ້ດອກ ຕ້ອງມີຂີ້ດອກ. ອັນນີ້ໄດ້ມາແບບ ຕ້ອງອອກດອກ ອັນນີ້ໄດ້ມາແບບບໍ່ມີດອກ ກະແຖມເຮັດງານ ບໍ່ມີຂໍ້ຜູກມັດ. ແລ້ວກໍຕ້ອງບອກຕົງນີ້ເລີຍວ່າ ຄືເປັນຜູ້ມີພະຄຸນ ເຂົາຊ່ວຍຄຸນວັນນັ້ນ ທຳໃຫ້ຄຸນມີຊີວິດທີ່ດີຂຶ້ນໃນວັນນີ້. ໃຊ່ ຄືແຕ່ພົ້ນຊຸມື້ນີ້ພີ່ນ້ອງນີ້ ມາລ່າສຸດນີ້ ຫອບເງິນມາຫາຊື້ທີ່ໄດ້ບັດນີ້. ໂອ້. ເຫັນບໍ່ພີ່ນ້ອງ? ສຸດຍອດ. ຖ້າໃຜເບິ່ງບ່າວໄຕພົ້ນ ຊ່ອງບ່າວໄຕພົ້ນກໍຊິເຫັນເນາະ ຄືບ່າວໄຕພົ້ນມີເງິນກ້ອນໜຶ່ງມາຫາຊື້ທີ່ ເງິນຕົງໄຫນກໍເງິນຈາກທີ່ທຳງານກັບເຈົ້ານາຍຄົນໄທຄົນນີ້ແຫຼະ. ໂອເຄ ດຽວເຮົາ ດຽວຄ່ອຍຄຸຍກັນເລື່ອງນີ້ ເພາະເປັນເລື່ອງທີ່ແບບ ໂອ້ໂຫ ຖ້າຫາກວ່າຄົນໄຫນເຫັນກໍແບບຕາວາວ. ແມ່ນອີ່ຫຼີ ແມ່ນ. ຂະໜາດສາວຫຼ້າຍັງ ໂອ້ຍ ຕາວາວເລີຍ. ຄືນ້ອງວ່າແຫຼະ ບໍ່ມີລົດໄຖ ບໍ່ມີມໍເຕີໄຊ ບໍ່ມີຫຍັງ ກໍຈາກປະເທດໄທ ຄືເຮືອນນ້ອງເນາະ ມັນຊິຢູ່ໃກ້ຖະໜົນປະມານ 90 ແມັດ. ໄມ່ມີໄຟຟ້ານະສະໄໝກ່ອນ. ແຕ່ຍ້ອນໄປເວລາປະມານຈັກ 10 ປີທີ່ແລ້ວປະມານ ຄືໃຊ້ໂຊລາເຊວຢູ່ແມ່ນະ 7-8 ປີທີ່ແລ້ວ. ແຕ່ວ່າໄດ້ເງິນຈາກໄທໄດ້ດຶງໄຟຟ້າເຂົ້າໄປຫັ້ນ 50,000 ເດ້. ໂອ້. ຄືເຮົາໄປຊື້ໄຟຂອງເອກະຊົນເດ້ ບໍ່ແມ່ນໄຟລັດຖະບານເດ້ ໄປຊື້ໄຟ. ໂອ້ ແບບຄ້າຍໆເຮົາດຶງເຂົ້າມາເນາະ. ແມ່ນ ເຮົາບໍ່ໄດ້ຊື້ໄຟ ເພາະເຮົາຢູ່ໄກໝູ່ເດ້. ນີ້ແຫຼະພີ່ນ້ອງ. ຈາກປະເທດໄທອີກ. ຈາກປະເທດໄທ. ຄຳວ່າປະເທດໄທອະ ມີແຕ່ຄຳວ່າໃຫ້. ແມ່ນໆໆ. ບໍ່ໃຫ້ແຮງງານລາວ ບໍ່ໃຫ້ຢູທູບເບີລາວນີ້ແບບນັບຖື ແລ້ວກະຍ້ອງຍໍປໍປັ້ນປະເທດໄທ ເປັນໄປບໍ່ໄດ້ເນາະພີ່ນ້ອງ. ມັນບໍ່ແມ່ນຄຳວ່າຍ້ອງຍໍປໍປັ້ນເນາະ ມັນເປັນສິ່ງທີ່ວ່າເຮົາເວົ້າອອກມາຈາກໃຈອະພີ່ນ້ອງ ເພາະມັນເປັນສິ່ງທີ່ເຮົາແບບວ່າ ເພາະວ່າເຮົາຄິດດີທຳດີພີ່ນ້ອງ ເຮົາກໍຊື່ນຊົມໃນສິ່ງທີ່ເຮົາໄດ້ ແມ່ນ ສິ່ງທີ່ເຮົາເປັນເນາະ. ບາງຄົນອາດຈະມອງວ່າ ເອີ ພູດເວີ ພູດເກີນໄປ ກໍເຂົາບໍ່ໄດ້ຢູ່ຈຸດນັ້ນກັບເຮົາ ເຂົາອາດຈະບໍ່ເຂົ້າໃຈເດ້. ແມ່ນ. ນັ້ນນະເອື້ອຍ. ເອື້ອຍເຊື່ອເດ້ວ່າ ໃຊ້ຄຳວ່າເກືອບ 90 ເປີເຊັນນະ ມັນບໍ່ແມ່ນຄຳວ່າຍ້ອງຍໍປໍປັ້ນ ມັນເປັນຄຳວ່າອອກມາຈາກໃຈ ເພາະວ່າເຂົາໄປຢູ່ຈຸດນັ້ນອີ່ຫຼີ. ຄືສັງເກດງ່າຍໆ ຄົນບ້ານເຮົານີ້ ເຮືອນໃດຫຼັງໃຫຍ່ໆ ງາມໆ ນີ້ ຖາມວ່າເຮືອນຫຼັງນັ້ນມີລູກມີຫຼານໄປເຮັດງານຢູ່ໄທບໍ່? 100 ເປີເຊັນ. ໂຊກດີອີກຢ່າງໜຶ່ງ ບ່າວໄຕພົ້ນກ້າກາຣັນຕີເລີຍ ປະເທດໄທທີ່ຕິດກັບປະເທດລາວ ເປັນປະເທດນີ້ແຫຼະທີ່ໃຫ້ ໂອກາດ ຫຼືວ່າໃຫ້ຊີວິດໃໝ່ກັບຄົນລາວຫຼາຍໆຄອບຄົວພີ່ນ້ອງ. ໂຊກດີແຮງທີ່ມີແຜ່ນດິນໄທຕິດກັບລາວນະ. ແມ່ນໆ. ແຜ່ນດິນອື່ນກໍມີຕິດກັບລາວເນາະ ແຕ່ມັນ ປະເທດຈີນ ປະເທດຫວຽດນາມເນາະ. ແມ່ນ. ແຕ່ວ່າເຮົາບໍ່ໄດ້ເລືອກຊິໄປຈຸດນັ້ນຫັ້ນນະ. ແມ່ນ. ເຮົາເລືອກຊິໄປປະເທດໄທ ເພາະວ່າຫຍັງ? ເພາະວ່າເຮົາຮັກແລ້ວກໍຜູກພັນ. ດຽວນ້ອງຂໍເສີມນິດໜຶ່ງ ອັນນີ້ເວົ້າຄວາມເປັນຈິງນະພີ່ນ້ອງນະ ຖ້າຄຸນໄປປະເທດເກົາຫຼີນະ ເຂົາຈະຕວດວີຊາ ຕວດເງິນຂອງຄຸນວ່າຄຸນມີເງິນເທົ່າໄຫຼ່. ໃຊ່ ໃຊ່. ແຕ່ປະເທດໄທຄັບ ຄຸນຖືວີຊາທ່ອງທ່ຽວໄປນະ ຄຸນຖືກະສອບຂ້າວໄປດ້ວຍນະ ມັນເໝືອນໄໝຄຸນໄປທ່ອງທ່ຽວ. ໃຊ່ ໃຊ່. ແຕ່ ຕມ ຫຼືວ່າເຈົ້າໜ້າທີ່ໄທທຳໄມຕ້ອງໃຫ້ຜ່ານ? ກໍຄວາມທີ່ແບບອະລຸ້ມອະລ່ວຍບ້ານພີ່ເມືອງນ້ອງເນາະ. ເຂົາຮູ້ໝົດແຫຼະ. ຮູ້ເບິດ ແຕ່ວ່າເປັນຫຍັງຄືໃຫ້ໄປ? ດ້ວຍຄວາມສົງສານເລີຍ. ຄວາມສົງສານ ເຫັນໃຈເນາະພີ່ນ້ອງ. ໃຊ່ ນີ້ແຫຼະ ໃຊ່ ບ່າວເຕໂພນເຖິງແບບວ່າປະເທດໄທອະ ຄົນອື່ນອາດຈະມອງວ່າບໍ່ດີ ແຕ່ສຳລັບເຕໂພນນີ້ ໂອ້ ເພິ່ນນີ້ເປັນຜູ້ມີພະຄຸນອີ່ຫຼີພີ່ນ້ອງ. ແມ່ນ. ຕ້ອງບອກແບບນີ້ນະ. ສາວຫຼ້າກະມອງວ່າເພິ່ນມີພະຄຸນເນາະ ແບບວ່າເປັນບ້ານຫຼັງທີສອງທີ່ໂຄດອົບອຸ່ນ. ແມ່ນ. ຄືເຮົາໄປຢູ່ ເຮົາບໍ່ໄດ້ຖືກລັງແກເດ້ເອື້ອຍ. ແມ່ນ. ເຂົາບໍ່ໄດ້ວ່າ ເຮີ້ຍ ລາວເຫຼື ມາທຳອະໄລວະ ບໍ່ເຄີຍໄດ້ຍິນຄຳນີ້ ແມ້ແຕ່ເຈົ້ານາຍຍັງຢູ່ກັບເຮົາ. ແມ່ນ. ບໍ່ເຄີຍຊິມາດູຖູກເຮົາເດ້. ຖ້າຫາກວ່າໃຊ້ຄຳວ່າລາວເຫຼື ໂອເຄ ບ້ານພີ່ເມືອງນ້ອງ ເຮົາຄຸຍກັນໄດ້. ເໝືອນທີ່ເຂົາຄອມເມັນໃນຊ່ອງບ່າວເຕໂພນເນາະ ຄົນລາວຍິນດີຕ້ອນຮັບນະ ບ້ານພີ່ເມືອງນ້ອງ. ໂອ້ຍ ນັ້ນແຫຼະ ເຮົາກໍແບບຫົວໃຈຟູ ໃຈຟູ ແບບວ່າ ດີໃຈ ເຂົ້າໄປອ່ານໃນຄອມເມັນນີ້ແບບວ່າ ປະເທດລາວເປັນປະເທດທີ່ຄົນໄທຮັກທີ່ສຸດ ປະເທດຄົນລາວເປັນຄົນທີ່ພູດຈາກັນຮູ້ເລື່ອງທີ່ສຸດ. ແມ່ນ ຍັງໄງປະເທດໄທກໍເລືອກຄົນລາວ ເລືອກປະເທດລາວ. ແບບວ່າມັນເຮັດໃຫ້ຄົນລາວໂຕນ້ອຍໆຄືເຮົານີ້ແບບໃຈຟູ ແບບວ່າມີຄວາມສຸກເນາະພີ່ນ້ອງ. ນີ້ແຫຼະພີ່ນ້ອງ ອັນນີ້ກໍຄືເຫດການຂອງນ້ອງເຕີຍພົນເດີ. ສິ່ງທີ່ເພິ່ນປະທັບໃຈກໍຄືແບບວ່າ ຄືເພິ່ນເລົ່າມາຫັ້ນແຫຼະພີ່ນ້ອງ ຂະໜາດສາວຫຼ້າຍັງປະທັບໃຈແທນເພິ່ນເລີຍ ແບບວ່າບໍ່ແມ່ນຍາດພີ່ນ້ອງ ປະສົບການຊີວິດແບບດີເລີຍເນາະ. ແມ່ນ. ເພິ່ນບໍ່ແມ່ນຍາດພີ່ນ້ອງເຮົາເນາະ. ແມ່ນ ເຮົາຢູ່ລາວແທ້ໆ ເພິ່ນຍັງກ້າໃຫ້. ແມ່ນ ແຕ່ເພິ່ນກໍຍັງສາມາດແບບວ່າໂອນເງິນມາໃຫ້ຕັ້ງ 20,000 ນະ ແລະເງິນ 20,000 ນັ້ນນະ ພິກຊີວິດນ້ອງເຕີຍພົນຈົນຮອດທຸກມື້ນີ້. ແມ່ນ. ດຽວສາວຫຼ້າຊິມາເລົ່າໃຫ້ພີ່ນ້ອງຟັງໃໝ່ເນາະ. ສຳລັບຄລິບນີ້ເຮົາກະຈົບລົງກ່ອນເນາະ. ໂດຍ. ດຽວເຮົາມາຕໍ່ກັນຄລິບໜ້າເດີພີ່ນ້ອງ. ສຳລັບຄລິບນີ້ ກົດໄລ ກົດແຊ ກົດຕິດຕາມນະພີ່ນ້ອງ ຊ່ອງເອື້ອຍຫຼ້າເພິ່ນແດ່ ແລ້ວກໍຊ່ອງເຕີຍພົນ Channel ນຳເດີພີ່ນ້ອງ. ໂດຍ. ເຂົ້າໄປຊັບພອດເຕີຍພົນແດ່. ສາວຫຼ້າກໍຂໍຝາກໃຫ້ FC ຂອງນ້ອງເຕີຍພົນແດ່ເດີ ຝາກຊັບພອດສາວຫຼ້າແດ່ເດີ. ນີ້ແຫຼະພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບລົງສ່ຳນີ້ກ່ອນ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ. ສະຫວັດດີຄັບ.